ܘܪܘܚܐ ܕܩܘܕܫܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܩܐ ܕܝܘܡ ܝܘܡܐ، ܘܫܒܘܩ ܠܢ ܚܛܝܬ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܕܐܢܝ ܕܚܛܝ ܠܗܘܢ ܐܠܢ. ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܗܝܡܢܘܬܐ ܒܫܡܥܬܐ، ܫܡܥܬܐ ܠܗܡܙܡܢ ܕܐܠܗܐ. ܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܠܟܠܘܟܘܢ، ܘܪܫܝܬܐ ܚܕܬܐ ܗܘܝܐ ܡܠܝܬܐ ܡܢ ܚܘܒܐ ܘܫܠܡܐ، ܘܚܝܠܐ ܕܪܘܚܐ ܕܩܘܕܫܐ ܫܪܐ ܓܘ ܟܠܘܟܘܢ ܚܝܠܐ. ܙܝܕ ܓܘ ܟܠܘܟܘܢ. ܒܥܝܢ ܗܘܐ ܚܕܟܡܐ ܗܡܙܡܢ ܗܘܐ ܒܣ ܕܥܐܕܐ ܙܥܘܪܐ، ܘܒܥܝܢ ܦܪܡܝܢ ܗܘܐ ܩܕ ܪܒܐ ܐܢܫ̈ܐ ܒܐܬܝܐ ܝܠܗ ܥܐܕܐ ܙܥܘܪܐ، ܘܒܚܫܐ ܝܠܗ ܘܒܩܪܝܐ ܝܢܐ ܥܐܕܐ ܙܥܘܪܐ. ܐܝܢܐ ܒܥܝܬ ܦܪܡܝܬ ܡܘܕܝ ܝܠܗ ܥܐܕܐ ܕܡܘܠܕܐ ܕܡܪܢ، ܡܘ ܝܠܗ ܡܥܢܝܐ. ܝܥܢܝ ܡܘܕܝ ܝܠܗ، ܡܘܕܝ ܩܢܝ ܠܢ ܡܢ ܟܠܗ ܐܘܐ ܫܘܠܐ، ܡܢ ܕܐܘܐ ܙܘܝܚܐ ܕܗܘܐ ܠܗ، ܡܢ ܕܐܝܐ ܚܕܘܬܐ، ܡܢ ܕܐܘܐ ܦܨܚܐ، ܡܢ ܕܐܝܐ ܡܬܝܬܐ ܕܐܝܠܢ̈ܐ، ܘܡܢ ܕܐܝܐ ܦܬܚܬܐ ܕܦܫܟܫ̈ܐ، ܡܘܕܝ ܝܠܗ ܡܥܢܝܐ ܕܐܢܐ ܡܢܕܝܢ̈ܐ ܟܠܗ؟ ܡܢܝ ܡܨܐ ܐܡܪ ܠܝ ܚܕ ܡܢܕܝ ܒܣܘ؟ ܡܢܝ ܡܢܘܟܘܢ ܝܕܥ ܠܗ ܡܘܕܝ ܗܘܐ ܠܗ؟ ܡܢܝ ܡܢܘܟܘܢ ܪܚܛ ܠܗ ܚܕ ܡܢܕܝ ܓܘ ܪܫܗ ܐܝܡܢ ܕܩܡ ܦܬܚ ܠܗ ܗܝ ܦܫܟܫܐ ܕܝܗ؟ Once you opened your gift that was under the tree, what did it mean? So what was Christmas all about? So we're gonna talk a little bit about Christmas and then we're gonna go back to our class. So ܗܕܝܐ, this is what I wanna know. ܡܢܝ ܐܝܬ ܠܗ idea، ܡܢܝ ܡܘܕܝ ܝܠܗ ܒܪܚܛܐ ܓܘ ܪܫܘܟܘܢ، ܓܘ ܕܗܘ دقيقة ܕܝܬܘܢ ܩܪܩܘܙܐ ܓܢܘܟܘܢ ܘܫܚܠܘܦܐ ܘܒܠܒܫܐ ܘܚܪܬܐ ܢܓܣܬܢ. Suddenly you have a gift under the tree and you're gonna come and you're gonna open the gift. And what was all this about? What does this mean? ܚܝ̈ܐ ܫܚܠܘܦܐ ܝܢܐ، ܚܝ̈ܐ ܚܕܬܐ ܒܡܘܠܕܐ ܕܡܪܢ. ܚܝ̈ܐ ܚܕܬܐ ܒܡܘܠܕܐ ܕܡܪܢ. ܒܣܡܐ ܓܢܟܝ، ܦܐ. ܒܘܪܕܝܐ ܕܡܫܝܚܐ. ܒܘܪܕܝܐ ܕܡܪܢ ܝܫܘܥ ܡܫܝܚܐ. ܐܚܪܢܐ؟ ܕܫܢܐ ܝܠܗ ܡܫܝܚܐ، ܡܫܝܚܐ، ܕܫܢܐ ܒܘܫ ܝܠܗ. ܢܐ، he's the gift of the gift، you know. ܐܝ ܗܕܝܐ ܒܘܫ ܡܬܝ ܠܗ، ܗܕܝܐ ܛܠܒܢ ܝܠܗ ܡܫܝܚܐ. ܒܣܡܐ ܓܢܟܝ، that's good. ܐܝ ܗܕܝܐ ܕܝܠܗ ܫܢܬܐ ܛܠܒܢ ܬܠܬ ܦܘܪܩܢܐ ܝܠܗ ܡܫܝܚܐ. ܪܒܐ ܨܦܝܝ. ܐܚܪܢܐ؟ ܐܡ ܦܫܟܫ̈ܐ ܝܠܗ ܕܗܒܐ، ܝܠܗ ܡܫܝܚܐ ܕܗܒܐ، ܝܠܗ ܒܣܡܐ، ܒܣܡܐ ܝܠܗ ܗܝܡܢܘܬܐ، ܘܡܘܪܐ ܝܠܗ ܚܫܐ ܕܡܫܝܚܐ، ܕܐܟܠ ܚܫܐ. So ܐܝ ܥܕܢܐ ܕܐܢܬ ܦܬܝܚܐ ܠܟܝ ܐܝ gift ܕܝܟܝ، ܒܣ ܕܐܢܐ ܬܠܬܐ ܡܢܕܝܢ̈ܐ ܬܘܚܡܢܟܝ. ܝܥܢܝ ܒܣ ܕܗܘ ܡܢܕܝ ܬܘܚܡܢܟܝ. ܐܚܬܘܢ ܚܡܬܐ، ܐܝ ܥܕܢܐ ܦܬܚ ܠܘܟܘܢ ܦܫܟܫܐ ܚܕ ܕܝܗܘܐ ܡܠܝܐ ܚܘܬ ܐܝܠܢܐ، ܡܘܕܝ ܬܘܚܡܢܟܝ؟ ܚܒܨ. ܣܒܒ ܪܒܐ gift ܦܬܝܚܐ ܫܡܝ. ܐܚܬܘܢ ܓܘܢ ܟܪܚܐ ܕܝ ܣܒܪܘܟܘܢ ܦܠܝܛܐ، ܐܚܬܘܢ. يلا، come on. Let's go, young people. ܝܠܗ ܬܚܡܢܬܐ ܕܡܪܢ ܕܝܗܘܐ ܐܬܝܐ ܬܠܬܐ ܡܠܟ̈ܐ ܡܘܬܐ ܠܗ، ܦܫܟܫܐ ܩܐ ܕܝܗ، gift ܕܝܗ. ܪܒܐ ܨܦܝܝ. ܐܝܢܐ، ܦܠܛ ܚܕ. ܐܢܐ ܡܓܕ ܡܦܪܡܝ ܠܝ ܗܠ ܕܝܗ ܝܠܗ ܡܘܠܕܐ ܕܡܪܢ ܩܐܠܝ ܝܠܗ ܚܝܘܬܐ ܚܕܬܐ، ܟܠ ܡܢܕܝ ܗܘܐ ܠܗ change ܩܐܠܝ. BC and، ܝܥܢܝ ܩܕܡ ܡܫܝܚܐ وبعد المسيح. ܝܥܢܝ ܗܘܐ ܠܗ ܚܕ ܡܢܕܝ ܓܘܪܐ. Yes. Go. The tree of life, and your gift is eternal life. Yes. ܫܡܫܐ، ܝܥܢܝ ܡܥܢܝܐ ܐܝ ܐܬܝܬܐ ܒܬܙܢ ܕܐܬܝܐ ܚܕܬܐ. ܐܝ ܐܬܝܬܐ ܚܫ ܠܗ ܗܕܝܐ ܒܬ ܗܘܝܐ ܚܝ̈ܐ ܚܕܬܐ. ܚܝ̈ܐ ܚܕܬܐ. ܚܝ̈ܐ ܚܕܬܐ. ܪܒܐ ܨܦܝܝ. So، ܪܒܐ ܓܗ̈ܐ ܝܐܡܪܝ ܠܗ ܥܐܕܐ ܙܥܘܪܐ، ܠܐ؟ ܐܝܢܐ ܕܘܙܘܬܐ ܝܠܗ ܗܝ ܗܠܩܬܐ ܒܘܫ ܓܘܪܬܐ ܓܘ ܟܠܗ ܥܐܕܢ̈ܐ. ܝܠܗ ܥܐܕܐ ܙܥܘܪܐ. ܣܒܒ ܕܠܐ ܥܐܕܐ ܙܥܘܪܐ، ܝܐܡܪܚ ܠܗ ܥܐܕܐ ܙܥܘܪܐ، ܕܠܐ ܥܐܕܐ ܕܡܘܠܕܐ، ܐܢ ܐܚܪܢܐ ܠܐ ܐܬܐ ܗܘܐ ܠܐܝܬܘܬܐ. ܝܥܢܝ ܕܠܐ ܥܐܕܐ ܕܡܘܠܕܐ، without Christmas, we're not gonna have، ܡܘܕܝ ܐܬܐ ܒܬܪ Christmas؟ ܕܢܚܐ، ܠܐ؟ ܝܐܬܐ ܕܢܚܐ. We're not gonna have his baptism. And without his baptism, we're not gonna have his، ܡܘܕܝ ܐܬܐ ܒܬܪ ܡܢܗ؟ His fasting. ܚܪܬܐ ܡܢ ܒܬܪ fasting، ܡܘܕܝ ܐܬܐ؟ ܐܬܐ his preaching. ܚܪܬܐ ܐܬܐ ܥܓܒܘܝܬ̈ܐ، then he's gonna do miracles. ܘܚܪܬܐ ܝܗܒܠ parables. So ܡܫܝܚܐ ܡܟܪܙ. ܟܠܗ ܐܢܐ ܐܬܝ ܡܢ ܒܬܪ ܡܘܕܝ؟ ܡܢ ܒܬܪ ܡܘܠܕܐ. ܘܚܪܬܐ ܠܐ ܐܬܝ ܗܘܐ ܙܩܝܦܐ. ܘܚܪܬܐ ܡܢ ܒܬܪ ܙܩܝܦܐ ܡܘ ܒܬ ܐܬܝ ܗܘܐ؟ ܒܬ ܐܬܝ ܗܘܐ ܩܝܡܬܐ. ܗܘ ܡܢܕܝ ܒܘܫ ܓܘܪܐ. So his resurrection. ܚܪܬܐ ܡܢ ܒܬܪ resurrection ܡܘ ܒܬ ܐܬܝ ܗܘܐ؟ Ascension. So ܟܠܗ ܡܐܝܟܐ ܫܘܪܐ ܠܗ؟ ܡܢ ܡܘܠܕܐ. ܫܘܪܐ ܠܗ ܡܢ ܡܘܠܕܐ، ܫܘܪܐ ܠܗ ܡܢ ܡܘܠܕܐ ܕܡܪܢ. ܟܕ ܐܡܪܚ ܩܐ ܕܗܘ ܥܐܕܐ ܓܘܪܐ ܝܠܗ ܓܘܪܐ. ܐܝܢܐ ܐܝܬ ܠܗ ܡܘܠܕܐ، ܗܘ ܥܐܕܐ ܓܘܪܐ ܕܐܟܝ ܦܐܫ ܗܘܐ ܬܘܡܡܐ؟ ܠܐ ܝܠܗ ܗܕܟ؟ So ܐܢ ܐܬܚ ܡܬܚ ܒܠܐ، ܥܐܕܐ، ܩܡܘ ܐܡܪܚ ܠܗ ܥܐܕܐ ܙܥܘܪܐ؟ ܣܒܒ ܒܬ ܡܢܕܝ ܙܥܘܪܐ، ܝܗܘܐ ܚܕ ܡܢܕܝ ܓܘܪܐ، ܐܝܐ ܝܠܗ ܡܥܢܝܐ. ܒܬ ܚܕ ܡܢܕܝ ܙܥܘܪܐ، ܟܐ ܒܪܐ ܚܕ ܡܢܕܝ ܪܒܐ ܓܘܪܐ. ܕܠܐ ܕܗܘ ܙܥܘܪܐ، ܗܘ ܓܘܪܐ ܠܐ ܦܐܫ ܬܘܡܡܐ. So ܩܐ ܒܘܬ ܗܕܟ، that's why we call it the small, the Christmas is the smallest one. But the resurrection, the Easter is the bigger one. But the small one brings the big one. Without the small one, there is nothing big. So we start with something small, which is the birth. ܐܝܓܗ ܡܘܕܝ ܝܠܗ ܡܥܢܝܘܗ ܐܝܢܐ ܟܠܗ ܐܝܐ ܡܬܚ ܠܗ ܠܐܘܕܠܐ؟ ܐܢ ܟܠܗ ܡܬܚ ܠܗ ܠܐܘܕܠܐ، ܐܝܠܢܐ ܕChristmas ܝܠܗ ܗܘ ܐܝܠܢܐ، ܐܢ ܛܪܝܬܘܢ ܐܕܝܐ ܓܘ ܫܝܟܓܘ ܓܘ ܕܐܝܐ ܩܪܬܐ ܒܫܝܢܐ ܐܬܝ ܠܗ ܚܬܝ. ܐܢ ܛܪܚ ܓܘ ܕܐܝܐ ܫܝܟܓܘ ܚܙܚ ܟܠܗ ܐܝܠܢ̈ܐ ܒܪܝܙܐ ܝܢܐ ܗܘ ܗܠܐ ܩܝܡܐ. ܝܠܗ ܐܝܠܢܐ ܕܚܝ̈ܐ، ܝܠܗ ܡܫܝܚܐ. ܝܥܢܝ ܠܐ ܡܐܬ، ܝܥܢܝ ܝܠܗ ܐܝܠܢܐ ܕܚܝ̈ܐ. ܗܘ ܡܢܕܝ ܐܚܪܢܐ ܡܘܕܝ ܥܒܕܚ؟ ܟܐ ܣܩܠܚ ܠܗ، ܡܘܕܝ ܡܬܚ ܓܘ ܐܝܠܢܐ؟ Ornaments، ܡܘܕܝ ܡܬܚ؟ ܨܠܝܒܐ. ܡܬܚ ܫܟܠܐ ܕܐܢܫ̈ܐ، ܠܐ؟ ܫܟܠܐ ܕܐܒܗ̈ܬܐ ܕܝܢܐ ܡܘܢܝܚ̈ܐ، ܚܕ ܐܢܐ ܕܝܡܗ، ܚܕ ܒܒܗ، ܚܕ ܐܚܘܢܗ، ܚܕ ܓܘܪܗ، ܚܕ ܝܠܗ، ܟܠ ܡܢܕܝ ܕܝܠܗ، ܟܐ ܡܬܝ ܠܗ ܫܟܠܐ، ܩܐ ܡܘܕܝ؟ ܝܥܢܝ ܡܘܕܝܚ ܩܕ ܐܢܐ ܝܢܐ ܕܡܫܝܚܐ. ܟܐ ܡܘܕܝܚ ܩܕ ܐܢܐ ܝܢܐ ܚܝ̈ܐ ܥܡ ܡܪܢ. ܝܢܐ ܓܘ ܐܝܠܢܐ ܕܚܝ̈ܐ. ܠܐ ܝܕܥܬܢ. ܚܙܝܡܘܢ، we do everything without our knowledge. So we make all these ornaments, we put people's pictures in all the tree. ܘܥܒܕܚ ܠܗ ܫܦܝܪܐ، ܐܝܢܐ ܡܘ ܐܚܢܢ ܠܐ ܝܕܥܬܢ، ܟܐ ܡܘܕܝܚ ܩܕ ܐܢܐ ܟܠܗ ܝܢܐ ܕܡܫܝܚܐ. ܐܢܐ ܐܢܫ̈ܐ ܕܟܐ ܡܬܝܬܘܢ ܠܗܘܢ ܫܟܠܗ، ܝܢܐ ܟܠܗ ܕܡܪܢ. ܟܐ ܡܘܕܝܚ. ܟܐ ܣܩܠܚ ܠܗ ܐܝܠܢܐ ܒܬ ܡܘ؟ ܒܬ ܚܕܟܡܐ ܡܢܕܝܢ̈ܐ ܥܓܒܢ̈ܐ ܒܬ ܡܠܐܟ̈ܐ. ܟܐ ܡܬܚ ܠܝ ܡܓܘܫ̈ܐ، ܐܢܐ ܟܠܗ ܡܘܕܝܚ، ܟܐ ܡܬܚ ܦܨܠܐ ܦܨܠܐ، ܟܐ ܡܘܕܝܚ ܩܕ ܐܢܐ ܟܠܗ ܝܢܐ ܕܡܪܢ ܝܫܘܥ ܡܫܝܚܐ. ܚܪܬܐ ܡܘܕܝ ܥܒܕܚ؟ ܚܪܬܐ ܗܘ ܡܢܕܝ ܒܘܫ ܥܓܒܢܐ ܝܠܗ، ܝܠܗ ܓܘ birthday ܕܚܕ ܐܢܫܐ ܓܪܓ ܐܚܢܢ ܝܗܒܚ ܠܗ gift. ܥܕܢܐ ܕܗܘܝܐ birthdayܘܟܘܢ، ܐܢܫ̈ܐ ܝܗܒܝ ܠܘܟܘܢ gift. So when it's my birthday, I get gifts, ܠܐ؟ You get gifts on your birthday. But only in the birth of Jesus Christ, He gives a gift. He gives you a gift. How does that happen? ܒܣ ܩܐ birthday ܕܡܪܢ ܝܫܘܥ ܡܫܝܚܐ ܟܐ ܩܒܠܚ gift. ܐܝܢܐ ܡܘܕܝ ܝܠܗ ܗܘ ܡܢܕܝ ܐܚܪܢܐ ܕܝܘܚ ܥܒܕܐ؟ ܝܘܚ ܒܚܫܐ ܒܙܒܢܐ ܗܝ gift ܒܘܫ ܫܦܝܪܬܐ ܩܐ ܚܕ ܐܢܫܐ. ܝܘܚ ܡܬܘܝܐ ܓܘ ܚܕ box. ܝܘܚ ܥܒܕܐ wrap. ܝܘܚ ܡܬܘܝܐ ܐܠܗ ܚܕ ܡܢܕܝ ܫܦܝܪܐ. And in reality, you're not supposed to write your name on it. You're supposed to say it's from Santa. Isn't that right? It's supposed to be from Jesus. ܡܐ ܝܠܗ Santa? Jesus. So ܝܠܗ ܡܢ Jesus ܩܐ ܕܗܘ ܐܢܫܐ ܩܕ ܫܩܠ. ܪܒܐ ܨܦܝܝ. ܡܐܝܟܐ ܫܩܠ ܠܗ ܗܘ ܐܢܫܐ؟ ܡܢ ܚܘܬ ܐܝܠܢܐ. ܩܡܘ؟ ܣܒܒ ܐܚܢܢ ܟܐ ܡܬܚ ܠܗ ܩܐ ܡܩܠܬ ܡܫܝܚܐ، ܡܚܡܘܫܐ، ܠܐ؟ ܚܪܬܐ ܒܬ ܐܬܝ ܫܩܠܬ ܠܗ ܡܢ ܡܫܝܚܐ. So usually you getting it from Jesus Christ. ܠܐ ܝܠܗ gift ܕܝܘܟ، ܠܐ ܕܐܬܝ ܝܗܒܠ ܠܘܟ ܩܐ ܚܕ ܐܚܪܢܐ. ܕܡܫܝܚܐ ܝܠܗ. So ܡܢ ܡܫܝܚܐ ܒܫܩܠܐ ܝܘܬ ܗܝ gift. ܗܕܝܐ ܐܝܐ gift ܦܬܚܬ ܠܗ، ܠܐ؟ ܐܝܡܢ ܦܬܚܬ ܠܗ ܐܝܐ gift، ܡܘܕܝ ܝܠܗ ܥܓܒܢܐ ܓܘܗ؟ ܦܬܚܬ ܠܗ. ܠܐ ܝܕܥܬ ܡܘܕܝ. You don't know what you're gonna get. That's what's amazing about it. ܐܝܐ ܝܠܗ ܗܝ gift ܕܗܝܟ ܠܐ ܡܨܝܬ ܡܘܕܝ ܝܠܗ ܓܘܗ. So ܝܠܗ ܚܕ gift ܡܢ ܡܫܝܚܐ ܩܐ ܕܝܘܟ. ܐܝܢܐ ܟܠܗ ܗܘ ܫܘܠܐ ܫܦܝܪܐ ܗܘ ܐܢܫܐ ܕܝܠܗ ܥܒܝܕܐ، ܗܘ ܘܪܩܐ ܐܝܡܢ ܦܬܚܬ ܠܗ، ܪܒܐ ܟܠܗ ܙܒܢܐ. ܗܘ ܐܢܫܐ ܚܪܝܓܐ ܝܠܗ 100 ܕܘܠܪ̈ܐ ܠܕܗܘ ܘܪܩܐ. ܚܕܟܡܐ ܐܢܫ̈ܐ ܙܘܙ̈ܐ ܝܠܗ ܓܘ ܕܗܘ ܘܪܩܐ ܡܢ ܫܘܦܪܐ، ܡܢ ܡܬܝܬܐ. ܐܝܢܐ ܗܘ ܘܪܩܐ ܓܪܩܬ ܠܗ ܠܐ ܚܙܬ ܒܝܗ. You only look for the gift. ܠܐ ܝܠܗ ܗܕܟ؟ ܘܐܝܡܢ ܦܬܚܬ ܠܗ ܗܝ gift ܚܙܬ ܠܗ، ܐܝ ܢܫܩܬ ܠܗ ܗܘ ܐܢܫܐ ܕܝܠܗ ܝܗܒܐ ܩܐ ܕܝܘܟ. Right? ܐܝ ܢܫܩܬ ܠܗ ܗܘ ܐܢܫܐ ܕܝܠܗ ܝܗܒܐ ܩܐܠܘܟ ܐܝܐ gift. So ܥܕܢܐ ܕܝܘܬ ܒܢܫܩܐ ܗܘ ܐܢܫܐ ܕܘܙܘܬܐ ܒܫܟܪܐ ܝܘܬ ܩܐ ܕܐܝܐ gift، ܐܝܢܐ ܕܘܙܘܬܐ ܒܢܫܩܐ ܩܐ ܡܪܢ. ܐܝܓܗ ܗܡܐ ܐܚܢܢ ܝܠܗ ܟܠܗ ܐܘܐ ܡܢܕܝ ܕܝܠܗ ܒܪܝܐ ܝܠܗ ܓܘ Luke 2:14. ܒܐܡܪܐ ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ. ܝܥܢܝ ܡܘܕܝ؟ ܝܥܢܝ glory to God in the highest. ܠܐ ܝܠܗ؟ And peace on earth and hope for man. ܠܐ؟ ܐܘܐ hope ܝܗܘܐ ܓܘ ܕܐܝܐ gift. ܐܘܐ hope ܝܗܘܐ ܓܘ ܕܐܝܐ gift. ܐܝܟܐ ܝܗܘܐ ܐܘܐ hope؟ Hope ܝܥܢܝ ܡܘ؟ ܝܥܢܝ ܗܝܒܝ. ܗܝ ܗܝܒܝ ܝܗܘܐ ܓܘ ܕܗܘ box. ܐܝܡܢ ܕܝܘܬ ܩܒܘܠܐ ܗܝ gift، ܩܒܘܠܐ ܝܘܬ ܗܝ ܗܝܒܝ. Once you accept that gift, you accept that hope. ܡܘܕܝ ܝܠܗ ܗܘ hope؟ ܡܘ ܒܝܗܒܠ ܠܢ ܐܝܠܢܐ ܕܚܝ̈ܐ؟ ܚܝ̈ܐ ܚܕܬܐ. So ܡܘܕܝ ܝܘܚ ܦܬܚܐ؟ ܐܝܡܢ ܕܝܘܚ ܦܬܚܐ ܗܘ gift، ܡܘܕܝ ܝܠܗ ܗܘܝܐ ܩܐ ܕܝܢ؟ ܗܘܝܐ ܝܠܗ ܚܝ̈ܐ ܚܕܬܐ. ܩܒܘܠܐ ܝܘܚ ܡܘܕܝ؟ So ܒܫܩܠܐ ܝܘܚ ܒܝܘܡܐ ܕܥܐܕܐ ܙܥܘܪܐ، ܐܝܢܐ ܩܒܘܠܐ ܝܘܚ ܐܝܟܐ؟ ܓܘ ܥܐܕܐ ܓܘܪܐ، ܩܝܡܬܐ. ܚܝ̈ܐ ܚܕܬܐ. ܩܒܘܠܐ ܝܘܬ ܓܘ ܥܐܕܐ ܙܥܘܪܐ. You accepting it in Christmas, but the delivery is ܓܘ Easter، ܓܘ ܩܝܡܬܐ. So hope ܝܗܘܐ ܐܝܡܢ؟ ܝܗܘܐ ܩܡ ܝܗܒܠ ܠܗ ܩܐܠܢ ܐܝܡܢ ܡܫܚܠܦܬܐ؟ ܓܘ ܥܐܕܐ ܙܥܘܪܐ، ܠܐ ܓܘ ܥܐܕܐ ܓܘܪܐ. ܓܘ ܥܐܕܐ ܓܘܪܐ ܝܗܘܐ delivery. ܓܘ ܥܐܕܐ ܓܘܪܐ ܝܗܘܐ ܩܒܠܬܐ ܕܗܝ gift. ܩܡ ܩܒܠܚ ܠܗ ܗܝ gift، ܠܐ؟ ܚܙܝܡܘܢ، ܐܝܢܐ ܡܬܝܡܘܢ ܒܠܐ، ܐܚܢܢ ܐܘܐ ܘܪܩܐ ܩܡ ܓܕܩܚ ܠܗ ܘܩܡ ܪܦܚ ܠܗ، ܠܐ؟ ܐܘܐ ܝܗܘܐ ܗܘ ܦܓܪܢ ܥܬܝܩܐ. ܐܘܐ ܝܗܘܐ ܗܘ ܦܓܪܢ ܥܬܝܩܐ. ܡܘܕܘܝܐ ܝܘܚ ܩܕ ܩܡ ܓܕܩܚ ܠܗ ܐܘܐ ܦܓܪܐ ܚܫ ܠܗ ܗܘܐ ܠܗ ܥܦܪܐ. ܗܕܝܐ ܒܬ ܦܠܛ ܚܕ ܦܓܪܐ ܚܕܬܐ ܩܐ ܕܝܢ. ܦܠܛ ܚܕ gift ܚܕܬܐ ܕܠܐ ܝܕܥܚ ܡܘܕܝ ܝܠܗ. ܝܠܗ ܚܕ ܦܓܪܐ ܕܗܝܟ ܚܕ ܠܐ ܝܠܗ ܚܙܝܐ، ܗܝܟ ܚܕ ܠܐ ܝܕܥ ܡܘܕܝ ܝܠܗ، ܝܠܗ ܫܡܝܢܝܐ. ܩܐ ܡܕܐ ܗܝ gift ܝܠܗ mystery. ܝܠܗ ܚܕ gift ܝܠܗ ܐܚܟܝ ܡܫܝܚܐ ܡܨܐ ܝܗܒܠ ܠܗ ܩܐ ܕܝܢ. ܒܫܩܠܐ ܝܘܚ ܡܢ ܐܝܠܢܐ ܕܚܝ̈ܐ، ܩܕ ܝܢܐ ܚܝ̈ܐ ܚܕܬܐ ܓܘܗ. So ܩܐ ܒܘܬ ܗܕܟ ܗܘ ܘܪܩܐ ܝܠܗ، ܗܘ غلاف ܝܠܗ، ܗܘ ܦܓܪܢ ܥܬܝܩܐ ܕܝܘܚ ܫܠܘܚܐ، ܘܗܝ ܥܕܢܬܐ ܒܐܬܝܐ ܝܠܗ ܩܐ ܕܝܢ ܗܘ ܦܓܪܐ ܚܕܬܐ ܕܒܬ ܩܒܠܚ ܠܗ ܐܝܡܢ؟ ܒܝܘܡܐ ܕܩܝܡܬܐ. Hope ܝܗܒܐ ܝܠܗ ܩܐ ܕܝܢ ܓܘ ܥܐܕܐ ܙܥܘܪܐ، ܐܝܢܐ ܐܝܡܢ ܝܠܗ ܩܒܠܬܐ ܕܗܘ hope؟ ܝܠܗ ܓܘ ܥܐܕܐ ܓܘܪܐ. So ܥܐܕܐ ܙܥܘܪܐ، ܥܐܕܐ ܓܘܪܐ ܟܐ ܡܟܡܠ ܩܐ ܥܐܕܐ ܙܥܘܪܐ. ܠܐ ܥܐܕܐ ܙܥܘܪܐ ܡܟܡܠ ܩܐ ܥܐܕܐ ܓܘܪܐ، ܠܐ. ܥܐܕܐ ܙܥܘܪܐ ܟܐ ܫܪܐ. ܐܝܢܐ ܚܙܝܡܘܢ، ܝܕܥܝܬܘܢ ܡܘܕܝ ܝܠܗ ܥܓܒܢܐ ܓܘ ܟܠܗ ܐܝܐ؟ ܐܢ ܩܐ ܥܕܢܐ ܕChristmas ܥܒܪܬ ܓܘ ܒܝܬܐ ܕܚܕ ܐܢܫܐ atheist، ܡܫܟܚܬ ܐܝܠܢܐ ܕChristmas ܘܚܘܬܗ ܦܫܟܫܐ. ܐܢ ܥܒܪܬ ܓܘ ܒܝܬܐ ܕܚܕ ܗܢܕܘܝܐ، ܡܫܟܚܬ ܐܝܠܢܐ ܕChristmas ܘܚܘܬܗ ܦܫܟܫܐ. ܐܢ ܥܒܪܬ ܓܘ ܒܝܬܐ ܕܚܕ ܡܫܠܡܢܐ، ܡܫܟܚܬ ܐܝܠܢܐ ܕChristmas ܘܚܘܬܗ ܦܫܟܫܐ. ܩܡܘ؟ ܣܒܒ ܟܐ ܡܘܕܐ ܕܠܐ ܝܕܥܬܐ. ܗܪ ܡܐܟ ܟܪܣܛܝܢܐ، ܟܪܣܛܝܢܐ ܕܠܐ ܝܕܥܬܐ ܟܐ ܡܘܕܐ ܒܣ ܟܠܗ ܐܢܐ ܡܢܕܝܢ̈ܐ ܕܠܐ ܝܕܥܬܐ. ܗܪ ܗܕܟ ܐܘܦ ܗܘ atheist ܟܐ ܡܘܕܐ ܕܠܐ ܝܕܥܬܐ، ܩܕ ܐܢܐ ܡܘܕܘܝܐ ܝܘܢ، ܩܒܘܠܐ ܝܘܢ ܦܫܟܫܐ ܕܚܝ̈ܐ ܡܢ ܡܪܢ ܝܫܘܥ ܡܫܝܚܐ ܓܘ ܝܘܡܐ ܕܡܘܠܕܐ ܕܡܪܢ. ܬܫܒܘܚܬܐ ܠܐܠܗܐ ܒܡܪܘܡܐ ܘܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܩܐ ܟܠܗ ܐܢܫ̈ܐ. ܩܐ ܟܠܗ ܐܢܫ̈ܐ. For everyone. So everyone receives that gift, ܠܐ؟ So atheist ܟܐ ܩܒܠ ܠܗ ܕܠܐ ܝܕܥܬܐ، ܐܘܦ ܟܪܣܛܝܢܐ ܕܘܙܘܬܐ ܐܕܝܘܡ ܝܘܡܐ ܡܦܫܡܢܬܐ. ܡܦܫܡܢܬܐ. ܩܒܘܠܐ ܝܠܗ ܕܠܐ ܝܕܥܬܐ. ܡܢܝ ܝܠܗ ܓܘ ܟܪܣܛܝܢܐ ܦܪܡܘܝܐ ܩܡܘ ܝܠܗ ܩܒܘܠܐ ܐܝܐ ܦܫܟܫܐ؟ ܡܢܝ ܝܠܗ ܦܪܡܘܝܐ ܥܐܕܐ ܙܥܘܪܐ؟ ܙܐ؟ ܡܢܝ ܝܠܗ ܦܪܡܘܝܐ ܥܐܕܐ ܕܡܘܠܕܐ؟ So ܩܐ ܒܘܬ ܗܕܟ ܥܐܕܐ ܕܡܘܠܕܐ ܕܘܙ ܗܘܝܐ ܝܠܗ ܩܐ ܪܒܐ ܐܢܫ̈ܐ advertisement، ܗܘܝܐ ܝܠܗ selling point ܘܟܠ ܡܢܕܝ. ܐܝܢܐ ܩܐ ܕܝܢ، ܐܚܢܢ ܐܢ ܚܙܚ ܐܠܗ، ܕܐܟܝ ܝܠܗ ܐܠܗܐ ܩܘܪܛܙܐ ܕܠܐ ܝܕܥܬܐ ܕܒܪܢܫܐ، ܡܘܕܝ ܝܠܗ ܒܥܒܕܐ ܒܪܢܫܐ، ܩܡܘܕܝ ܝܠܗ ܡܬܘܒܐ gift، ܩܡܘܕܝ ܝܠܗ ܦܬܚܐ gift، ܩܡܘܕܝ ܝܠܗ ܒܫܩܠܐ gift. ܟܠܗ ܐܝܐ ܒܚܙܝܐ ܝܘܚ ܩܕ ܝܠܗ ܡܘܕܘܝܐ ܩܐ ܕܝܢ ܩܐ ܕܗܘ ܝܘܡܐ ܕܩܝܡܬܐ. ܐܚܟܝ ܡܡܛܘܝܐ ܝܠܗ ܠ point from A through Z. ܣܒܒ ܕܠܐ ܡܘܠܕܐ، ܟܠܗ ܐܢ in between ܠܐ ܗܘܝܢ ܥܕܢܐ ܐܢ، ܣܒܒ ܐܝܬܠܢ ܫܒܥܐ ܥܕܢܐ ܡܪܢܝܐ، ܝܕܥܝܬܘܢ ܠܐ؟ So ܐܢ ܫܒܥܐ ܥܕܢܐ ܡܪܢܝܐ، ܐܢܐ seven holy، ܡܘ ܝܠܗ ܫܡܗ، blessings ܕܡܫܝܚܐ ܕܝܢܐ ܒܐܬܝܐ ܩܐ ܕܝܢ. ܐܢܐ ܫܒܥܐ ܥܕܢܐ ܠܐ ܝܢܐ ܒܐܬܝܐ ܒܫܘܦܗ ܐܢ ܠܐ ܗܘܝ ܗܘܐ ܩܕܡܬܐ ܥܐܕܐ ܕܡܘܠܕܐ. That's why ܐܡܪܐ ܝܠܗ ܬܫܒܘܚܬܐ ܠܐܠܗܐ ܒܡܪܘܡܐ ܘܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ. ܐܝܓܗ ܩܐ ܒܘܬ ܗܕܟ، ܐܢ ܟܠܗ ܡܬܚ ܠܗ ܠܐܘܕܠܐ ܒܚܙܚ ܐܕܝܘܡ ܚܕ ܡܫܠܡܢܐ ܚܕ ܗܝܟܐ ܗܘܐ ܠܗ ܦܬܚܐ gift، ܗܘܐ ܠܗ ܡܬܘܒܐ ܐܝܠܢܐ ܕChristmas، ܐܝܢܐ ܕܠܐ ܝܕܥܬܐ ܗܘܐ ܠܗ ܡܘܕܘܝܐ ܩܕ ܩܒܘܠܐ ܝܘܢ ܐܝܐ ܦܫܟܫܐ ܕܚܝ̈ܐ. ܐܡܐ ܟܡܐ ܐܝܐ ܓܪܓ ܚܝܝ ܠܗ ܗܕܝܐ ܩܕ ܡܛܝܐ ܩܐ ܕܝܗ. So، ܐܡܐ ܐܚܢܢ ܟܪ̈ܣܛܝܢܐ ܡܬܚ ܬܚܘ ܦܫܟܫܐ ܘܡܘܕܘܝܐ ܩܕ ܐܚܢܢ ܒܩܒܘܠܐ ܝܘܚ، ܡܘܕܝ ܩܒܘܠܐ؟ ܩܒܘܠܐ ܝܘܚ ܗܝ gift ܕܚܝ̈ܐ. ܩܒܘܠܐ ܝܘܚ ܩܕ ܐܚܢܢ ܚܕܐ ܓܗܐ ܐܚܪܬܐ ܒܬ ܗܘܝ ܠܢ ܦܓܪܐ ܚܕܬܐ. ܗܘ ܦܓܪܢ ܝܘܚ ܫܠܘܚܐ، ܕܚܕ ܗܕܟܐ ܡܘܣܡܐ ܒܠܐ ܥܠܗ، ܕܚܕ ܗܕܟܐ ܙܘܙ̈ܐ ܡܘܬܒܐ ܥܠܗ، ܕܝܠܗ ܚܕ ܗܕܟܐ ܫܦܝܪܐ، ܕܝܠܗ ܚܕ ܗܕܟܐ ܗܘܝܐ ܪܒ، ܣܘܕܢܬܐ ܝܠܗ gift ܒܝܬܐ ܪܒ، ܐܝܢܐ ܗܘ ܘܪܩܐ ܐܝܡܢ ܓܪܩܝܬܘܢ ܠܗ ܪܦܝܬ ܠܗ، ܠܐ؟ ܗܘ ܝܠܗ ܗܘ ܦܓܪܢ ܕܝܠܗ. ܕܐܟܝ ܐܘܠ ܡܝܫܐ. ܗܘ ܡܫܠܚ ܦܠܛ ܗܘ ܦܓܪܐ ܚܕܬܐ، ܩܡܘ؟ ܣܒܒ ܝܠܗ ܗܝ ܗܝܒܝ ܩܕ ܒܬ ܗܘܝ ܠܢ ܚܝ̈ܐ ܚܕܬܐ. ܡܘ ܐܡܪܢ؟ ܐܡܪܢ ornaments ܕܝ ܡܬܚ ܠܗܘܢ ܓܘ ܐܝܠܢܐ، ܟܠܗ ܝܢܐ ܫܟܠܐ ܕܐܢܫ̈ܐ، ܐܝܢܐ ܐܢܫ̈ܐ ܝܕܥܢ̈ܐ، ܚܕܟܡܐ ܡܢܗ ܠܐ ܝܢܐ ܠܐܟܐ، ܟܐ ܡܬܚ ܠܗܘܢ ܓܘ ܐܝܠܢܐ، ܚܕܟܡܐ ܝܢܐ memories ܕܝܠܕ̈ܐ ܕܝܢܐ ܬܙܐ ܗܘܝܐ، ܣܘܪܘܬܐ ܝܠܗ، ܘܟܠܗ ܡܘܕܝ ܝܢܐ؟ ܟܐ ܡܘܕܝܚ ܘܕܡܠܐܟ̈ܐ ܘܕܡܓܘܫܝ̈ܐ ܘܟܠ ܡܢܕܝ، ܪܥܝܐ ܕܥܪ̈ܒܐ ܘܥܪ̈ܒܐ، ܟܠܗ ܡܘܕܝܚ ܩܕ ܝܢܐ ܕܡܫܝܚܐ. ܡܘܕܝܚ ܩܕ ܝܢܐ ܚܝ̈ܐ ܘܝܢܐ ܥܡܪ̈ܐ. ܠܐ ܝܠܗ ܗܕܟ؟ ܪܒܐ ܨܦܝܝ. ܐܝܓܗ ܗܡ ܩܐ ܒܘܬ ܗܕܟ، ܐܢ ܟܠܗ ܡܬܚ ܠܗ ܠܐܘܕܠܐ، ܐܝܕܐ ܙܥܘܪܐ ܝܠܗ ܗܝ ܗܠܩܬܐ ܙܥܘܪܬܐ، ܐܝܢܐ ܐܝܕܐ ܓܘܪܐ ܝܠܗ ܗܝ ܗܠܩܬܐ ܓܘܪܬܐ، ܐܝܢܐ ܗܝ ܙܥܘܪܬܐ ܚܕ ܡܢܕܝ ܙܥܘܪܐ ܒܬ ܗܘܐ ܓܘܪܐ. ܐܝܐ ܝܠܗ ܡܥܢܐ. ܚܕ ܡܢܕܝ ܪܒܐ ܙܥܘܪܐ ܝܠܗ ܡܘܠܕܐ، ܩܕ ܒܬ ܗܘܐ، ܘܓܘ ܡܘܠܕܐ ܕܡܪܢ، ܓܘ ܡܘܠܕܐ ܕܡܪܢ، ܡܘܕܝ ܡܘܕܥ ܠܗ ܩܐ ܕܝܢ ܡܠܐܟܐ؟ ܡܘܕܥ ܠܗ ܩܐ ܕܝܢ ܡܘܕܝ؟ ܩܕ ܐܠܗܐ ܡܘܕܝ ܩܡ ܡܕܥ ܠܢ؟ ܩܡ ܡܕܥ ܠܢ ܩܕ ܝܠܗ ܒܪܢܫܘܬܐ ܕܡܫܝܚܐ. ܝܠܗ ܒܪܢܫܘܬܐ ܕܡܫܝܚܐ. ܐܝܢܐ ܓܘ ܕܢܚܐ ܡܘܕܝ ܡܘܕܥ ܠܗ؟ ܡܘܕܥ ܠܗ ܩܐ ܕܝܢ ܐܠܗܘܬܐ. ܡܘܕܝ؟ ܬܠܬܐ ܩܢܘܡ̈ܐ، ܒܒܐ، ܒܪܘܢܐ ܘܪܘܚܐ ܕܩܘܕܫܐ. ܡܚܙܚ ܠܗ ܐܝܢܐ. So، ܓܘ ܡܘܠܕܐ ܡܘܕܥ ܠܗ ܩܐܠܢ ܒܘܬ ܒܣܪܐ، ܒܪܢܫܘܬܐ. ܐܝܢܐ ܓܘ ܕܢܚܐ ܡܘܕܥ ܠܗ ܩܐ ܕܝܢ ܐܘܐ ܝܠܗ ܒܪܘܢܝ ܡܘܚܒܐ، ܒܝܗ ܒܣܡ ܠܗ ܠܝ، ܘܚܪܬܐ ܨܠܐ ܠܗ ܥܠܗ ܪܘܚܐ ܕܩܘܕܫܐ. So ܡܘܕܥ ܠܗ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܗܝܓܗ ܗܡ ܐܝܡܢ ܕܚܙܚ ܐܚܢܢ ܚܕ ܐܝܠܢܐ ܕChristmas، ܓܪܓ ܗܕܝܐ ܐܚܪܢܐ ܡܬܚ ܒܠܐ ܩܕ ܐܘܐ ܝܠܗ ܐܝܠܢܐ ܕܚܝ̈ܐ، ܝܠܗ ܡܫܝܚܐ، ܩܕ ܐܘܐ ܒܬ ܝܗܒܠ ܠܢ gift، ܩܐ ܡܕܐ ܡܬܚ ܠܗ gift ܚܘܬܗ، ܩܕ ܐܘܢ ܝܗܒܠ ܠܢ ܩܐ ܕܝܗ، ܘܝܗܒܚ ܚܕܝܐ ܘܝܢܫܩܚ ܐܘܕܠܐ، ܝܗܒܚ ܚܕܝܐ ܩܐ ܡܘܕܝ؟ ܣܒܒ ܩܡ ܗܘܝ ܠܢ ܚܝ̈ܐ ܚܕܬܐ، ܗܘܝ ܠܢ ܒܪܢܫܐ ܚܕܬܐ. ܐܝܢܐ ܦܪܩܐ ܝܘܚ ܡܢ ܕܗܘ ܥܬܝܩܐ، ܒܓܕܩܐ ܝܘܚ، ܪܦܘܝܐ ܝܘܚ، ܗܘ ܚܕܬܐ ܒܬ ܐܬܐ. ܐܝܢܐ ܐܝܡܢ ܒܬ ܩܒܠܚ ܠܗ؟ ܒܬ ܩܒܠܚ ܠܗ ܓܘ ܥܐܕܐ ܕܩܝܡܬܐ. ܐܡܝܢ؟ ܐܠܗܐ ܒܪܟ ܠܘܟ.